າບທັກທາຍສະບາຍດີ ສະບາຍດີ ແລະ ສະຫວັດດີພີ່ FC ເບິດສູ່ຜູ້ສູ່ຄົນເດີ. ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງຢູທູບຂອງບ່າວຈິດບ້ານໂຄກອີກແລ້ວເນາະພີ່ນ້ອງເອີຍ. ທັກທາຍສະບາຍດີບັນຍາກາດຕອນແລງໆເດີ. ຕອນນີ້ກຳລັງຊິພາກັນໄປໃສ? ໄປຕະຫຼາດ ໄປຫາຊື້ຂອງຢູ່ຂອງກິນເນາະພີ່ນ້ອງເອີຍ. ກໍຄືມື້ນີ້ຢຸດງານໜຶ່ງວັນເນາະ ຢຸດງານພັກຜ່ອນໜຶ່ງວັນ ກໍເລີຍຕອນແລງໆມາຫິວເຂົ້າ ໄປຫາຊື້ແນວຢູ່ແນວກິນໄວ້ກ່ອນພີ່ນ້ອງເອີຍ. ມື້ນີ້ກະຢຸດງານເນາະ ຫາກໍໄດ້ອອກມາພີ່ນ້ອງເອີຍ ອອກໄປຫາຊື້ແນວຢູ່ແນວກິນກ່ອນ. ຕອນນີ້ກະນີ້ແຫຼະ ຂີ່ຈັກກະຍານຄົນລະຄັນເນາະ. ດຽວຂ້ອຍນຳໄປກ່ອນເດີ. ຕອນແລງຄົນເລີກງານເນາະ ລົດກະຫຼາຍໆ ພີ່ນ້ອງເອີຍ ລະວັງລົດເດີ. ນີ້ເນາະ ພາບບັນຍາກາດຕອນແລງໆ ກຳລັງຈະເດີນທາງໄປຕະຫຼາດເດີພີ່ນ້ອງເອີຍ. ໂອເຄເນາະ ຕາມມາເດີ. ບັນຍາກາດຕອນແລງໆເນາະພີ່ນ້ອງເອີຍ ມາຕະຫຼາດກ່ອນເນາະ ມາຫາຊື້ຂອງຢູ່ຂອງກິນເນາະ. ປັ່ນຈັກກະຍານມາກັນຄົນລະຄັນເລີຍ. ທາງເຈ້ເພິ່ນເອົາມາໃຫ້ຂີ່ເນາະພີ່ນ້ອງເອີຍ ພໍໄດ້ຂີ່ໄປເລາະຕະຫຼາດຕະລີ ເອົາມາໃຫ້ຄົນລະຄັນ. ຕອນນີ້ກະກຳລັງຊິໄປຕະຫຼາດ. ບັນຍາກາດຕອນແລງໆເດີ. ເຈີລູກຄ້າປະຈຳເນາະພີ່ນ້ອງເອີຍ. ມື້ນີ້ຄິດຢາກກິນຊາບູເນາະພີ່ນ້ອງເອີຍ ຊາບູ ຫຼືວ່າຈິ້ມຈຸ່ມຫັ້ນແຫຼະ. ກຳລັງຊິໄປຫາຊື້ໝູແມ່ນບໍ່? ໄປຊື້ຫຍັງມື້ນີ້? ກິນຊາບູບໍ່? ທາງນາງເອກເພິ່ນຢາກຈິ້ມຈຸ່ມເນາະພີ່ນ້ອງ. ເອົ້າ ໄປພໍ້ກັນຢູ່ທີ່ຕະຫຼາດເດີເນາະ. ຕອນນີ້ກໍໃກ້ຊິຮອດແລ້ວລະນະ. ນີ້ ທາງໜ້າພຸ້ນເລີຍເນາະພີ່ນ້ອງເອີຍ ບ່ອນຄົນຫຼາຍໆພຸ້ນເລີຍ. ໂອເຄ ຕອນນີ້ກໍເດີນທາງມາຮອດຕະຫຼາດແລ້ວ. ໄປຫາເລາະຕະຫຼາດກັນ. ມີເຊເວັ່ນນຳບ່ອນນີ້. ຂີ່ລົດຖີບມາກະບໍ່ໄກປານໃດນະພີ່ນ້ອງເອີຍ. ຕະຫຼາດຕອນແລງ ຄົນກໍບໍ່ຢາກຫຼາຍປານໃດເນາະ. ດຽວມາຫາເລາະຫາຊົມເບິ່ງຂອງກິນວ່າຊິມີອີ່ຫຍັງກິນແດ່ບ່ອນນີ້. ເປັນຕະຫຼາດນ້ອຍໆ ປະມານນີ້ເລີຍເນາະ ບ່ອນຢູ່ບ່ອນຂາຍ. ໄປ ດຽວຊິໄປຫາເລາະເບິ່ງກ່ອນ. ໄປໆໆ ດຽວມາຫາເລາະເບິ່ງຊື້ຜັກກ່ອນເນາະພີ່ນ້ອງເອີຍ. ຜັກຫຍ້າເຮົານີ້ ຜັກບົ້ງ ຜັກບຸ້ງກຳເທົ່າໃດຄັບ? ສາມຢ່າງ 20 ບາດ. ອໍ ມີຫຼາຍຢ່າງເລີຍ ຜັກຫຍ້າເພິ່ນນະ. ເອົາຜັກບົ້ງ ແລ້ວກໍກະຫຼ່ຳປີ ເອົາໄປເຮັດເມນູຈິ້ມຈຸ່ມເດີມື້ນີ້ພີ່ນ້ອງເອີຍເນາະ. ເຫັດກໍມີ ເຫັດເຟືອງ. ເອົາຫຍັງລະ? ໄດ້ແລ້ວຜັກບົ້ງ ເຫັດເຂັມ ເອົາເຫັດເຂັມນຳ. ມື້ນີ້ແຊບໆໂລດເນາະພີ່ນ້ອງເອີຍ ເຮັດເມນູຈິ້ມຈຸ່ມ. ອໍ ນ້ຳຢານາງກໍມີ ເອົາໄວ້ແກງໜໍ່ໄມ້ເນາະ ມື້ໜ້າກ່ອນ. ນ້ຳຢານາງ ໜໍ່ໄມ້ກໍຄືເຫັນມີຂາຍຢູ່ຮ້ານນັ້ນເນາະ. ເປັນຕະຫຼາດນ້ອຍໆ ແຕ່ວ່າກໍມີຜັກຫຍ້າຄົບຢູ່ເນາະ ຜັກຫຍ້າຂອງສົດ ເຫັດເຂັມ ຜັກກາດຂາວບໍ່ມີເນາະ. ມີແຕ່ກະຫຼ່ຳ ເອົາບໍ່ລະ? ຕອນນີ້ກະຕັດພາບມາບັດນີ້ກະ ເຮົາກະໄດ້ຂອງຫຼາຍເຕີບແລ້ວເນາະ ໄດ້ຜັກໄດ້ຫຍ້າ ແລ້ວກະຊື້ໝາກເງາະນຳພີ່ນ້ອງເອີຍ. ແລ້ວກະຕອນນີ້ມາຫາຊື້ໝູກ່ອນເນາະ ໄປເລາະໃນຕະຫຼາດມັນມີຢູ່ຮ້ານດຽວ ໝູ ມີແຕ່ໝູສາມຊັ້ນເນາະ ໝູບໍ່ງາມ. ຢາກໄດ້ໝູສະໄລ ມື້ນີ້ກະເຂົ້າມາເບິ່ງໃນບິກຊີກ່ອນວ່າຊິມີຢູ່ບໍ່ເນາະພີ່ນ້ອງເອີຍ. ມື້ນີ້ຊິກິນຈິ້ມຈຸ່ມເດີເນາະ. ຕະຫຼາດກໍຕະຫຼາດນ້ອຍໆເນາະ ຕອນແລງໆ ຄົນກໍບໍ່ຄ່ອຍຫຼາຍປານໃດມື້ນີ້ ຂອງຂາຍບໍ່ຫຼາຍເນາະ. ໝູກໍມີຢູ່ຕ່ອນດຽວ ບໍ່ມີໃຫ້ເລືອກເລີຍເນາະ. ເຮົາຊິເຂົ້າມາເລືອກຢູ່ໃນບິກຊີນີ້ແຫຼະ. ໄປ ດຽວເຂົ້າໄປເບິ່ງກັນເລີຍວ່າຊິມີຫຼືບໍ່. ມານອນເຝົ້າປະຕູຢູ່ ເປັນຕາຢ້ານແທ້ນີ້. ໄປ ໄປ ໂອເຄ ເຂົ້າມາທາງໃນບິກຊີແລ້ວ. ມີຢູ່ບໍ່ໝູສະໄລ? ອໍ ນີ້ຈັກບາດ? ມັນຈະເປັນສັນນອກເນາະ 49. ໝູສາມຊັ້ນກໍມີເນາະ ແຕ່ວ່າບໍ່ແມ່ນສະໄລ. ນີ້ ນີ້ໄງ ນີ້ສັນຄໍໝູສະໄລຊາບູ. ໂອເຄເນາະ ພີ່ນ້ອງເອີຍ ຕອນນີ້ກໍໄດ້ເດີນທາງມາຮອດຫ້ອງແລ້ວ. ໄດ້ອີ່ຫຍັງແດ່ມື້ນີ້? ໂອ້ ຫຼາຍຢ່າງເລີຍ. ໄດ້ຜັກ ໄດ້ຫຍ້າ ໄດ້ຜົນລະໝາກລາກໄມ້ ພີ່ນ້ອງເອີຍ. ແລ້ວກໍໄດ້ໝູສະໄລ ຊື້ຢູ່ທີ່ບິກຊີມາເນາະ. ຢູ່ໃນຕະຫຼາດນະ ມີຢູ່ຕອນດຽວ. ກໍເລີຍໄປຫາຊື້ຢູ່ໃນບິກຊີ ເປັນໝູສະໄລແບບວ່າພ້ອມເລີຍ ພ້ອມຮັບປະທານເລີຍ. ເອົ້າ ໃຫ້ນາງເອກເພິ່ນລົງມືສູ່ກິນມື້ນີ້ເນາະ. ມື້ນີ້ເປັນມື້ຢຸດງານ ເປັນມື້ພິເສດແດ່ ພີ່ນ້ອງເອີຍ. ຕອນນີ້ກໍອາດຈະໄດ້ຍິນສຽງເພງແດ່ເດີເນາະ ເພາະວ່າຫ້ອງຂ້າງໆເພິ່ນເປີດເພງ ພີ່ນ້ອງເອີຍ ດັງແດ່ເນາະ. ກໍມີສຽງລົບກວນແດ່. ມື້ນີ້ກໍມາກິນຊາບູເດີ ພີ່ນ້ອງເອີຍ. ມາກິນຊາບູ ເຮົາກໍມ້ຽນເວັນນີ້ຍັງຮົກໆຢູ່ເນາະ. ນີ້ ໄດ້ຜັກບົ້ງມາເນາະ ຜັກບົ້ງ ຜັກບົ້ງ ແລ້ວກະເຫັດເຂັມ ພີ່ນ້ອງເອີຍ. ໃຫ້ນາງເອກເພິ່ນລົງມືເຮັດສູ່ກິນເດີມື້ນີ້. ເບິດງົບໄປຈັກບາດມື້ນີ້? 300 ກວ່າບາດ 300 ກວ່າບາດເນາະ. ນີ້ແຫຼະຈັ່ງບໍ່ຢາກຢຸດງານປານໃດເນາະ ຢຸດງານແລ້ວເບິດເງິນຫຼາຍ. ແຕ່ວ່າເບິດ ເບິດໄປ 300 ກັບຄາບເຊົ້ານີ້ກະ 67 ບາດ ພີ່ນ້ອງເອີຍ. ລວມກັນກັບພຸ້ນແຫຼະ 400 ກວ່າບາດເນາະມື້ນີ້. ເອົ້າ ລົງມື ລົງມື ຢ່າມັນ ເຮັດງານເມື່ອຍໆ ໃຫ້ລາງວັນຕົວເອງແດ່ເນາະ. ກິນແຊບໆແດ່ຈັກບາດ. ເຮັດງານຫາເງິນມາເມື່ອຍໆ ກໍຕ້ອງກິນແນວແຊບໆເນາະ. ເພງນະ ເພງ. ເອົາ ຕອນນີ້ກະລ້າງຜັກລ້າງຫຍ້າຢູ່ເດີ ບາດນີ້ພີ່ນ້ອງເອີຍ. ໄດ້ແຕ່ຜັກບົ້ງເນາະ ຜັກບົ້ງກັບເຫັດເຂັມ ຜັກເຮົາບໍ່ໄດ້ຊື້ຫຼາຍ. ດຽວຊິພາທຸກຄົນມາເບິ່ງຫ້ອງບ່ອນຢູ່ບ່ອນເຊົາຂອງບ່າວຈິດກ່ອນ. ໂອ້ ຮົກຂະໜາດເລີຍ. ໂອ້ຍ ແຊບໆໂລດມື້ນີ້. ດຽວໄປນັ່ງຖ້າກິນກ່ອນບ່າວຈິດ. ໂດຍ ນີ້ເນາະ ດຽວຊິພາທຸກຄົນມາເບິ່ງຄ່າຫ້ອງເນາະ ຄ່າຫ້ອງ ຫຼືວ່າຫ້ອງບ່ອນຢູ່ບ່ອນນອນຂອງບ່າວຈິດນີ້ ເປັນປະມານນີ້ເດີເນາະ. ເປັນຈັ່ງໃດ ຄ່າຫ້ອງແພງບໍ່ເນາະ? ດຽວຊິພາທຸກຄົນມາເບິ່ງມາຊົມ. ຫ້ອງກະຢາກຮົກໆແດ່ເດີເນາະ ພີ່ນ້ອງເອີຍເນາະ. ກະນີ້ແຫຼະ ອັນນີ້ກະເປັນໃບເຊັດເນາະ ໃບເຊັດເງິນຄ່າຫ້ອງ ບ່ອນທີ່ບ່າວຈິດຢູ່ ບ່ອນຢູ່ບ່ອນເຊົານີ້ ຄ່າຫ້ອງເທົ່າໃດ ພໍເຊົ່າຢູ່ບໍ່ເນາະ ພີ່ນ້ອງເອີຍ. ສ່ຳນີ້ ນີ້ເນາະ ໃຫ້ເບິ່ງກ່ອນ ລາຄາຫ້ອງເນຍຕົກຢູ່ທີ່ 1,500 ບາດເນາະ ເດືອນທີ່ແລ້ວເນາະ ພີ່ນ້ອງເອີຍ ທີ່ບ່າວຈິດໄດ້ຈ່າຍໄປເນາະ ທາງເຈ້ເພິ່ນກະຈ່າຍໃຫ້ຫັ້ນແຫຼະເນາະ. ຄ່ານ້ຳຄ່າໄຟກະຕົກຢູ່ປະມານ 100 ກວ່າບາດເນາະ ລວມທັງເບິດກະບໍ່ຮອດ 2,000 ພີ່ນ້ອງເອີຍ 1,800 ເນາະ ສຳລັບເດືອນທີ່ແລ້ວນະ 1,842 ບາດ. ມັນກະຖືວ່າບໍ່ໄດ້ແພງເນາະ ສຳລັບລາຄານີ້. ຫ້ອງມັນກະບໍ່ໄດ້ນ້ອຍເດ້ພີ່ນ້ອງເອີຍ ຫ້ອງກະກວ້າງເຕີບນີ້ເນາະ ຫ້ອງກະກວ້າງເຕີບ. ຕອນນີ້ກະຮົກໆແດ່ພີ່ນ້ອງເອີຍ ຫາກະມ້ຽນເວັນນີ້ເນາະ ມາແລ້ວກະແຕ່ງຢູ່ແຕ່ງກິນກະແບບຊີ້ແຫຼະເນາະ. ຕອນນີ້ກະໄດ້ກຳລັງ ທາງນາງເອກເພິ່ນກຳລັງເຮັດຢູ່ເຮັດກິນເນາະ ຊາບູພີ່ນ້ອງເອີຍ. ນີ້ຄ່າຫ້ອງຂອງບ່າວຈິດກະບໍ່ໄດ້ແພງເນາະ ບ່າວຈິດກະປະຢັດໃຊ້ປະຢັດສອຍ ຊ່ອຍເຈ້ເພິ່ນເນາະ ເພາະວ່າເຈ້ເພິ່ນກະຈ່າຍໃຫ້ ບ່ອນຢູ່ນີ້ບ່າວຈິດກະບໍ່ໄດ້ຈ່າຍເອງເນາະ. ມາເຮັດງານຢູ່ບ່ອນນີ້ກະດີຢູ່ພີ່ນ້ອງເອີຍ. ມາ ບາດນີ້ແລ້ວແລ້ວບໍ່? ລວມທັງເບິດກະ 1,800 ເນາະ 1,800 ບາດ ມັນກະບໍ່ໄດ້ແພງ. ດຽວຊິພາອອກມາເບິ່ງບັນຍາກາດທາງນອກກ່ອນພີ່ນ້ອງ ບັນຍາກາດທາງນອກນີ້ເນາະ. ບ່ອນນີ້ບ່າວ ຈິດຮູ້ສຶກວ່າຈະມີແຕ່ພະມ້າຫຼາຍເນາະ ພີ່ນ້ອງເອີຍ ມາເຊົ່າຢູ່ແຖວນີ້ເນາະ. ມັນເປັນຫໍພັກຫໍເຊົ່າ ແຖວນີ້ກະໂຮງງານກະຫຼາຍໆເນາະ ໂຮງງານຫຼາຍ ຄົນພະມ້າເພິ່ນມາເຮັດງານຢູ່ນີ້ກະຫຼາຍ. ມາ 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 ບາດນີ້ເນາະ ລົງມື ລົງມື ຕຽມຂອງ ຕຽມຄວາມພ້ອມ. ເອົາ ມາເດີພີ່ນ້ອງເອີຍ ມາແຊບໆນຳກັນເດີ ມື້ນີ້ໃຫ້ລາງວັນໂຕເອງເນາະ ເຮັດງານມາເມື່ອຍໆ ຢຸດພັກຜ່ອນ ຫາຊື້ແນວແຊບໆໃຫ້ໂຕເອງກິນກ່ອນຈັກບາດພີ່ນ້ອງເອີຍ. ຊາບູເນາະ ດົນໆກິນເທື່ອໜຶ່ງ ເດືອນໜຶ່ງກິນເທື່ອໜຶ່ງ. ໂອເຄ ທາງນາງເອກເພິ່ນຢາກເນາະ ກໍເລີຍ ເອົາ ພາກັນຊື້ມາເຮັດກິນ ຊື້ຜົນລະໝາກລາກໄມ້ ໂອ້ ຫຼາຍເຕີບພີ່ນ້ອງເອີຍ ມີເງາະ ແລ້ວກະລອງກອງ ມັງຄຸດ ຂະໜອກຂະໜົມ ປາດເດີເນາະ ຊິເກັບເງິນຢູ່ບໍ່ແນວນີ້ເນາະ. ຊິໄດ້ເງິນໄດ້ຄຳຄືເພິ່ນຢູ່ບໍ່ແນວນີ້? ໄດ້ຫັ້ນແຫຼະເນາະ ບັດກິນກໍກິນ ບັດເກັບກໍເກັບເນາະພີ່ນ້ອງເອີຍ ບໍ່ໄດ້ກິນຕະຫຼອດ. ລົງມືກ່ອນເດີບາດນີ້ເນາະພີ່ນ້ອງເອີຍ ຂໍອະນຸຍາດຕັ້ງກ້ອງໄວ້ກ່ອນ ມັນຕັ້ງຢູ່ໃສເດ້ເນາະ. ໂອເຄ ບາດທີນີ້ໄດ້ເວລາລົງມືແລ້ວເນາະ. ມາແຊບໆນຳກັນ ຈິ້ມຈຸ່ມຊາບູມື້ນີ້ພີ່ນ້ອງເອີຍ. ເຫັດເຂັມໃສ່ລົງໄປເລີຍ ນ້ຳກຳລັງເດືອດ ກຳລັງຮ້ອນໆ ມາແຊບໆເນາະ. ໃສ່ຜັກບຸ້ງ ໃສ່ເຫັດເຂັມ ນີ້ ຕອກໄຂ່ໃສ່ໝູແດ່ ໃສ່ຜັກຫຼາຍໆ ເຫັດເຂັມ. ບ່າວຈິດເປັນຜູ້ໜຶ່ງທີ່ກິນຊາບູແລ້ວຕ້ອງມີເຫັດເຂັມເນາະ ຕ້ອງກິນເຫັດເຂັມຫຼາຍໆ ມັນຈັ່ງແຊບ. ເວລາກັດມັນຊິນຸ້ມກຸບໆເນາະພີ່ນ້ອງເອີຍ. ໃສ່ລົງໄປ. ມື້ນີ້ກະຢຸດເນາະພີ່ນ້ອງເອີຍ ເດືອນໜຶ່ງກະໄດ້ຢຸດຢູ່ສອງເທື່ອເນາະ ເດືອນໜຶ່ງຢຸດຢູ່ສອງເທື່ອ. ເດືອນນີ້ຫາກະໄດ້ຢຸດຄັ້ງທີສອງນີ້ນະ ໄດ້ຢຸດເດືອນໜ້າພຸ້ນແຫຼະບັດທີນີ້ ປະມານອີກໜຶ່ງອາທິດເນາະ ກະສິ້ນເດືອນແລ້ວ. ນີ້ມາເຮັດງານຢູ່ບ່ອນນີ້ເນາະ ທາງເຈ້ເພິ່ນກະລ້ຽງດີແຫຼະເນາະ. ແມ່ນ ເຂົ້ານ້ຳບໍ່ມີອົດພີ່ນ້ອງເອີຍ ລ້ຽງນະ ລ້ຽງດີ. ບ່ອນຢູ່ບ່ອນເຊົາເພິ່ນກະພັກໃຫ້ ກະຫາຍາກແລ້ວເນາະ ຫາຍາກແລ້ວງານທີ່ແບບເພື່ອຊິໄດ້ມາພໍ້ເຈົ້ານາຍທີ່ດີແບບນີ້ຫັ້ນນະ. ເຮັດງານຢູ່ບ່ອນນີ້ກະມ່ວນຢູ່ ມາເຮັດງານແປັບດຽວ 2 ເດືອນແລ້ວເນາະ ຄືວ່າໄວ. 2 ເດືອນ ແປັບ 2 ເດືອນ. ຕອນນັ້ນທີ່ບ່າວຈິດຖ່າຍລົງແບບນີ້ແຫຼະເນາະ ມີ FC ບອກວ່າບໍ່ໃຫ້ເອົາຊ້ອນເຫຼັກແບບນີ້ມາຄົນ ໄຟມັນຊິດູດ ເພິ່ນວ່າ. ເອົາຫຍັງສະຄົນບັດນີ້? ບໍ່ມີເນາະ ບໍ່ມີ ບໍ່ມີຕະກຽບ ບໍ່ມີຕະກຽບ ບໍ່ມີໄມ້ເນາະ. ບ່າວຈິດກະສຽວໆຢູ່. ໄດ້ນ້ຳຈິ້ມ ວ້າ ນ້ຳຈິ້ມສຸກີ້ແຊບໆ. ນ້ຳລາຍໄຫຼແລ້ວບັດນີ້. ເອົາໝູລົງ ເອົາໝູລົງ. ນ້ຳເດືອດແລ້ວ. ບັນຍາກາດຍາມແລງໆເນາະ. ນີ້ເລີຍ ມາ ຊົນກັນກັບຈະບະ ມາ ລົງມື. ມາ ຄຳໂຕໆ ຊົນ ສະຫຼອງກັນສອງຄົນ. ແຊບໆນຳກັນເດີພີ່ນ້ອງເອີຍ. ໄດ້ກິນແບບຊີ້ແລ້ວກະຮູ້ສຶກຄິດຮອດຄົນທາງບ້ານເດ້ເນາະ. ໄດ້ກິນແລ້ວເນາະ. ຢູ່ບ້ານເຮົານີ້ ເພື່ອຈະໄດ້ກິນນີ້ບໍ່ແມ່ນງ່າຍເດ້ນີ້ເນາະ. ດົນໆຈະໄດ້ກິນເທື່ອຢູ່ບ້ານກໍໄດ້. ບໍ່ມີເງິນຊື້ເນາະຢູ່ບ້ານ. ຢູ່ນີ້ຍັງວ່າເຮັດງານພໍໄດ້ມີເງິນ ມີເງິນແບບວ່າ ມີເງິນເຂົ້າທຸກເດືອນເນາະ ເພາະວ່າເຮົາເຮັດງານຊຸມື້ຊຸເດືອນ ມັນກໍມີເງິນເຂົ້າມາເລື້ອຍໆ. ຢູ່ບ້ານບໍ່ມີເງິນເດືອນເນາະ. ກິນແຕ່ທຳມະຊາດເນາະ. ກິນແຕ່ໜໍ່ໄມ້ໜໍ່ມັນແບບຊັ້ນໄປແຫຼະ ຢູ່ບ້ານເຮົາ. ຢູ່ນີ້ໄດ້ກິນອາຫານແຊບໆ ກະຄິດຮອດເນາະ ຄິດຮອດຄົນທາງບ້ານ ຢາກໃຫ້ໄດ້ກິນແຊບໆຄືກັນນີ້ແຫຼະ. ມີແຕ່ວ່າຊິກິນເພື່ອແຫຼະເນາະ. ຝາກເງິນເມືອກະຝາກເມືອເດືອນລະ 1,000 2,000 ນີ້ແຫຼະເນາະ ພໍໃຫ້ເພິ່ນໄດ້ຊື້ຢູ່ຊື້ກິນ. ມາ ຈິ້ມຈຸ່ມ ຫຼືວ່າຊາບູເນາະ. ເອົາ ຕັດພາບມາບັດນີ້ກະພາກັນກິນອີ່ມເປັນທີ່ຮຽບຮ້ອຍເນາະ ກະກິນບໍ່ເບິດຊ້ຳນະ ຊື້ມາຫຼາຍ ກິນບໍ່ເບິດກະເອົາໄວ້ກິນອີກ ບັດຕອນເດິກເນາະພີ່ນ້ອງ ຕອນເດິກຢາກເຂົ້າຢາກນ້ຳກະລຸກຂຶ້ນມາກິນຕໍ່ເນາະ. ກະປະມານນີ້ສຳລັບວັນຢຸດຂອງເຮົາເນາະ ຕອນນີ້ກະມືດເປັນທີ່ຮຽບຮ້ອຍ ຄືວ່າຜ່ານໄປໄວເນາະ. ແມ່ນ. ແປັບໆ ພີ່ນ້ອງເອີຍເນາະ. ຍັງບໍ່ເຮັດຫຍັງເລີຍ. ຍັງບໍ່ທັນໄດ້ເຮັດຫຍັງ ລຸກຂຶ້ນມາຊັກຜ້າຊັກແພ ກວາດຫ້ອງເລັກໆນ້ອຍໆ ນອນພັກຜ່ອນໜ້ອຍໜຶ່ງ ມາບັດນີ້ວ່າມືດຄ່ຳ ໃກ້ຊິໄດ້ເວລາເຮັດງານອີກແລ້ວເນາະພີ່ນ້ອງ. ມື້ອື່ນກະເຮັດງານຕໍ່ ສູ້ວຽກສູ້ງານຕໍ່ເນາະ. ຈັ່ງໃດກະຝາກເປັນກຳລັງໃຈໃຫ້ບ່າວຈິດແດ່ເດີເນາະພີ່ນ້ອງ ຝາກກົດໄລກົດແຊ ກົດຕິດຕາມເປັນກຳລັງໃຈໃຫ້ບ່າວຈິດແດ່ເດີ. ຝາກຄອມເມັນສົ່ງກຳລັງໃຈມາໃຫ້ກັນແດ່ພີ່ນ້ອງ ເພື່ອຊິໄດ້ມີກຳລັງໃຈໃນການສູ້ວຽກສູ້ງານ ເຮັດຄລິບຕໍ່ໄປພີ່ນ້ອງເອີຍ. ຄລິບນີ້ກະບໍ່ມີຫຍັງຫຼາຍເນາະ ກິນອີ່ມແລ້ວກະຊິພາກັນໄປຫາພັກຜ່ອນ ເອົາເຫື່ອເອົາແຮງແລ້ວບັດນີ້ພີ່ນ້ອງ. ກະມີປະມານນີ້ເດີ ສຳລັບຄລິບວິດີໂອນີ້ເນາະ. ໂອເຄ ກະຊິໄດ້ຂໍຕົວເອີ່ຍຄຳວ່າສຳບາຍດີ ຂໍຕົວລາໄປກ່ອນເດີບັດນີ້ພີ່ນ້ອງເອີຍ. ບາຍບາຍ.